राति बेसी है काम का लोक ये किसी को सस दे एड किसी को कौन कहबी कौन कह कीर्तन कौन केते खुशी अच्छा कौन टे कह कीर्तन बहुत एते खुशी से कहि कल्पना कर एते खुशी से कहि होबनी सत्य कहि हबनी गीतटा गाइ दे देले तू नौ तू कोया कथा ना देले पछ पूरा काइबे हळ दिया आज्ञा कोन दे किछ सिमुत हो ना हां हां दीपद हो दुई जण त मोर सिमुत पटिका उठेले कोन ए तू ओना बेसे एते बड़ कर उठला ना हाँ बढ़िया उठी से देखिए से पछे देख पर देखिए बढ़िया उठी यार आलू वाला मोर बा चोर मोबाइल टा लुचिकी वीडियो करियो आ तुम बाहाघर प्रस्ताव आसला कौन है कौ दिन तुम हाफ पैंट पसंद कले तो श्रावण मास बाहते खुशीमा एपटे ए पैसा पकेल यही तो कौन कौन शुणिया कीर्तन आजकल नाचिव ना नाचिव नुआ शाढ़ी मगेच ना बड़ बड़ पंच कहीं एडी आइडिया को आस तमें तो हीरो ब्लॉग रो कोन जाउ छु कोन आई मामर हे गेला ना भल हेने ना आगुर भल देखाउतला ना एटा भल देखाउछ कौन कहूच है किछि कहून टिके कि लाज से लाज कल कौन भाब ना तो मुहर तो रंग छाड़ने काली केमती खेलु कौन तमें तो पर घर लोक कौन टे कह आम कीर्तन मंडप केमती लगुच बरटा वाली एड ना आ गोटे जीवन ना जी चली जा तमें कौन कह तुम तो खाया पिया सब कौन कह पवन नहीं बंची से पवन फोन आसी धरिक फैन दबने बड़ फैन उपरको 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 नंदिनी कहीं कांचु कहीं चिंकिया तो देखा बोले तो लाइट अपोजिट रे बस कौन तथा देखा भल आस खाए पी सब बियर फियर तू कुआ गुड़े पड़ जा ऐसे कुआर तू गली पड़ने मुझे उठेबी मंगलसूत्र भितर पूरे चोर टाणी देला से गली पड़ ये फिता ए बर हटाणी किसी जना ना
କର କଇଁଚି କାହିଁ ଆମେ କହିଲି ହଉଛୁ ସେ ତାର ପାରି କରେ ମୁଁ କହୁଛି ଏଇଠି ହେଇଯିବା ମୁଁ କହୁଛି ଏଇଠି ହେଇଛି ସିଏ କଲା କାହିଁ କୁଆଡେ ନାହାନ୍ତି ମଣ୍ଡପରେ ଆଉ କ'ଣ ଟିକେ ହେଇଥିଲେ ଭଲ ହେଇଥାନ୍ତା ଚଞ୍ଚଳି ହଁ ମୁଁ ଧରିପାରିବି ଗାଇଲା ବେଳେ କାଲି ଦରକାର ଗାଇପାରିବୁ ନା ଟ୍ରାଏ କରିବା ଏଇଟା ହଉଛି ସେଇ ସ୍ୱରର ଚେଷ୍ଟା କରିବା ହଉ ଦେଖିବା ଆମ ରାଣିଆ ଗାଇଦେବା ଗାଇପାରିବୁ ତ ଏଇଟା ମଡ଼େଇ ଦେବୁ ଆଉ ଇଏ ଗୀତ ଜଳେ ଚେଷ୍ଟା କର ଗୋଟେ ନାମ ଗାଇବା ତମ ଗାଁରେ କୀର୍ତ୍ତନ ମୋ ନୂଆ ଅଣ୍ଡା ପକେଇ ପଳେଇ ଯାଇଛୁ କାଲି ମୁଁ ପିନ୍ଧି ବୋଲି ଆଣି ଅଣ୍ଡା ଭାଜିଛି ମୁଁ କାଲି ଅଣ୍ଡାଟା ପକେଇ ବୋଲି ଆଣିଛି ତୁ ନୂଆଟା ମେହେନ୍ଦୀରେ ଦେଖିଲ କାହିଁ କାଞ୍ଚୁଲ ନିଦ ପ୍ରବଳ ମୁଁ ଛୁଆ ବୋଉ କୁହନି ମଣ୍ଡପରେ ଆଉ କ'ଣ ଟିକେ ହେଇଥିଲେ ଭଲ ହେଇଥାନ୍ତା ହଁ ମତେ ସବୁ ଠିକ ଲାଗେ ସବୁ ବଢ଼ିଆ ଲାଗୁଛି ନା ସବୁ ବର୍ଷ ଭଲ ହୁଏ ନା ଏଇ ବର୍ଷ ଭଲ ହେଇଛି ଏଇ ବର୍ଷ ବେଶୀ ଭଲ ଲାଗେ ଏଇ ବର୍ଷ ବେଶୀ ଭଲ ହେଇଛି ମଣ୍ଡପ ଭଲ ହେଇଛି କି ନାହିଁ ସେଇଟାକୁ ଭିଡ଼ିଓ କରୁଛି ଏଇଠି ଲୋକ କ'ଣ ହେଇପାରେ କିଏ ଆମେ ଆମେ ବା ଖାଇବା ବନଉଥିଲୁ ଫୁଲ ସଜାଉ ଚାଲିଲୁଣି ହଁ ଖାଇବା ବନେଇଲୁ ଖାଇବାକୁ ଦେଇକି ଆଇଲୁ ଖାଇବାକୁ କରୁଥିଲୁ ତାଙ୍କ ପାଇଁ ବଡ଼ାପା ବଡ଼ାପା ଏଥର ଭଲ ଲାଗୁଛି ନା ଆଗରୁ ଭଲ ଲାଗେ ମଣ୍ଡପଟା ଏଥର ଭଲ ହେଇଛି ନା ସବୁ ଆଗ ଥର ଭଲ ହେଇଛି ମୁଁ କହିଲି ମଣ୍ଡପଟା ଏଥର ଭଲ ଲାଗୁଛି ନା ଆଗ ବର୍ଷ ଯୋଉଟା ଏଥର ଭଲ ଲାଗୁଛି ସାମ୍ପୁ ଲାଗୁଛି ଏଥର ଭଲ ହେଇଛି ଖରାପ ହେଇନି ଷ୍ଟାଇଲଟା ଅନ୍ୟ ପ୍ରକାର ଥିଲା ଷ୍ଟାଇଲ ହଁ ସେଇଟା ବେଶୀ ହେଇଗଲା ସେଇଟା ଲାଗିବା ଭଲ ଲାଗୁନି ଭଲ ଲାଗିଲାନି ବା ଭଲ ଲାଗିବନି ବା ଗାଡ଼ି କୋଉଠି ଭୋଜି ଖାଇଥିଲି କୋଉଠି କୀର୍ତ୍ତନ ଭଲ ଲାଗୁଛି ନା ଭଲ ହେଇଛି ପୁରୁଣା ଦିନେ ଗୋଟେ ସାଙ୍ଗ ମିଶିଯାଇ କି ଗପ ମନେ ଯାଉନି
ତା କଥା କହିଦେଲେ ଗୋଟେ